एने जमा देख एने जमा देख शिवना शिवना देखिबा शिवना देखिबा शिवना सान देखिबा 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 आसुन आसुन देखिबो बारिड़े केड़े जोर जळुची कोन दूर दूर किसी मन को मन निया जळुची कि जानी मन को हिमा निया जळुची नमस्ते नमस्कार जय जगन्नाथ आमर यूट्यूब चैनल को आपण मन को स्वागत आपण मान चलନ୍ତୁ देखिबा पानी पे काहे झगड़ा लागला कोन पे झगड़ा लागला दान रे जल्दी जल्दी जाई देखंतु वीडियोटी जदि आपण मन को निहाती भल लागु थाए ताले निहाती ओटे ओटे शेयर करिवे आ सब्सक्राइब करिया को जम्मार भूलबेनी आ देरी करबानी जल्दी जल्दी जाई देखंतु चलନ୍ତୁ देखिबा कोन पे लागला झगड़ा सकाल सकाल मम्मी भी धान बजे कुंडरे नदी दे बाबा से माने नौनी तल को तो कौन भाई धान उड़िया ओहो एमती नहीं बढ़े हाथ पाइबनी हाँ हाथ पाइबनी पट्टा पकई दी तले पट्टा इटा आखु सब पकईकी आ मम्मी ये शीत होनी सकाल सकाल खरा भी आसलानी खरा भी आसलानी आ मम्मी तो ये ओहो से धान काम चलती हाँ बाबा आसले हाँ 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 एबे बुआ हो बुह दियो चलो देखिए दांड जाके कौन आज पानी भासुची आ समस्त चलो देखिए कहीं दांड पानी भासुची सेपटे देखते एत जोरे पानी आसला पूरा बन्या आसीगला हाँ हाँ सी हम आउ खोलुल कहीं तुम खोल टी खोल देकर पलैला से गोटे खोलाई कि गोटे खोल दे पानी पूरा सब आड़ है पुणी एठी खोल से दे होनी टोटाली दे होनी टी हाँ जमा दे होनी दे होनी जमारू आउ सी हम आउ पानी जी नवा कथा पानी नहीं जाओ है आउ हम आउ सी आउ से तो खोलिक पूरा पानी भासुची एठी पूरा बन्या है सी केते माने ये खाई जाइला आउ हम आउ सी आउ हम पूरा खाल हो गलानी अरे तू ओदा हो गलानु पूरा ओदा हो गलानु है आउ है पूरा बन्या हो गलानी पानी एठी पूरा सेठी सी भी दादा भी दौरान से भी होनी देखी सी दौरान भी सी होनी पानी न पड़ी नहीं जाओ ना खोली तो नहीं जाओ ना यू नहीं जाओ ना यू खोली नहीं जाओ सानू तू टोटाली ओदा हो ना सानू सी मका खाई देलनी केते देखिला तो सेठी गोटे खोली गोटे भासुची सेठी हाँ दे होनी ए ठिपीटा रखी था से पछर दब एने जमा देख ट्राफिक जाम हो ट्राफिक जाम देदेव ना कौन रखी जमार हबनी केते की लागिला हेला हेला ना हेला हेला केते दाबी थिले केते ने दाबी दे सीए बेसी दाबी तो ना हेला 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 तो बड़ मन मुह देला तथापि से देला एडा एडा खोल तथापि से देला कोन आज बसा पानी रे
ପୁରା ବନ୍ୟା ହେଇଗଲା ଦାଣ୍ଡ ଯାଇକି। ହଁ ସେପଟୁ ଆଉଛି ପାଣି ଆଉ ସେଠି ପାଣି ଆସୁଛି ସେଠି ପାଣି ଆସୁଛି ଏଠି ଆସୁଥିଲା। ଆଉ ଏପଟେ ଦେଖନ୍ତୁ ରାତିରେ ଏବେ ବାବା ମମି ମିଶିକି ଏବେ ଧାନ ଏବେ ତୋଳି ଦେଉଛନ୍ତି ଏବେ ଅଖାକୁ। ଧାନ ଶୁଖିଆ ହେଇଥିଲା ସକାଳୁ ଶୁଖିଆ ହେଇଥିଲା ଏବେ ରାତିକି ଉଠିଆ ହେଉଛି। ଏବେ କଣ ଧାନ ତୋଳୁଛ ମମି? ଧାନ ତୋଳିତେ ଏଠି କହିଲେ ରଖିବା ବୋଲି ଏଠି ହଁ ବାକି ଦେରା ବୁଲୁଛନ୍ତି ତ ଆଉ ବାନ୍ଧିବାକୁ କିଛି ନାହିଁ ତା ପାଖରେ ତୋଳିଦେବା। ଓହୋ ସେଥିପାଇଁ ତୋଳା ହେଇଯିବ ନହେଲେ ଗାଈ ଗୋରୁ ପଶିକି ଖାଇଯିବେ ବା ଖାଇଯିବେ ନହେଲେ ସେଥିପାଇଁ ଏବେ ତୋଳା ହେଇଯିବ ଘରକୁ ଅଖାରେ ବନ୍ଧା ହେଇକି ରଖାହେଇଯିବ ଆଉ ସେ ଘରେ ସବୁ ରଖାହେଇଛି ଅଖାରେ ବନ୍ଧା ହେଇକି ଆଉ ସେଇଠି ଠିଆ ହେଇଛି ଆଉ ଅଧା ପରେ ରଖିଛ ଅଧାରେ ନେଇଯିବ। ଆଉ ସେମିତି ଡାଇରେକ୍ଟ ପ୍ରତି କରିଲେ ହେଇଯିବ। ଏ ବର୍ଷା ତ ହେଲାନି ବର୍ଷା ଟୋଟାଲି ହେଲାନି। ସେମିତି ଟେକିକି ନେଇଥିବ ଅଳିଆ ହେଇନଥାନ୍ତା ଏ ବିଜି ହେଇଥାନ୍ତା କଣ ହେଇଥାନ୍ତା ସାନୁ କହିଲେ ସେ ଏମିତି ଟେକିକି ନେଇଯାଅ। ଟେକିପାରିବନି। ଏ କେତେ କିଲୋ ଯାହା ହବ 50 କିଲୋ? ଖାଦ୍ୟ ହେଇଗଲାଣି। अब मम्मी भी तोड़ दे कुलारे अब तो रखी से नहीं जीव आती अल्प घंटे अल्प घंटे ताको बाबा नहीं कि सखारे पकईदेवे। ଏବେ ଦେଖନ୍ତୁ ସନ୍ଧ୍ୟାବେଳେ ହେଇଯାଇଛି ସିମେଇ ହେଇଯାଇଛି ଆଉ ସିମେଇ ଖାଉଛନ୍ତି ଆୟୁଷର ଆଉ ତା ଭାଇର ଟିକେ ବସିକିରି ଖାଉଛନ୍ତି ସିମେଇ ସନ୍ଧ୍ୟାବେଳେ ଜଳଖିଆ ଦରକାର ନା ମିଠା ହେଇନି ଅଧିକା ସିମେଇଟା ମିଠା ମୁଁ ଖାଇଛି ନା କଣ ଯେ ତାର ଟିକେ ମିଠା ହେଇଛି ମୋର ଚଳିବ ମୋର ମିଠା ହେଲେ ମୋର ଚଳିବ ମିଠା ହେଲେ ଚଳିବ ହଁ ଜଲ୍ଦି ଜଲ୍ଦି ଖାଇଦିଅ ପୁରା ଟେଷ୍ଟି ହେଇଛି ଆଜି ଆଉ ଭଲ ହେଉଛି ମିଠା ମିଠା ହେଇନି ଅଧିକ ମିଠା ହେଇଛି ନା ହେଇନି ହେଇଛି ଅଧିକ ନା ଆଉ ଟିକେ ମିଠା ପଡ଼ିଥାନ୍ତା ଆମ ବାବାଙ୍କୁ ଡାକିକି ଆସିବେ ବାବା ଖାଇବା। ଆପଣମାନେ ସାଙ୍ଗମାନେ ଦେଖନ୍ତୁ ବାରିଆଡ଼େ କ'ଣ ଗୋଟେ ଏତେ ଜୋରରେ ମାନେ ଜଳୁଛି କେତେ ଜୋରେ ଦେଖନ୍ତୁ ସେଠି କେତେ ଜୋରରେ ଜଳୁଛି କ'ଣ ଗୋଟେ ଜଳୁଛି ଏତେ ରାତିରେ କ'ଣ ଗୋଟେ ଜଳୁଛି ବହୁତ ତମେ ସେଇଠି ବହିଛି ପଳେଇ ଆସ ତମ ଘରକୁ ମୁଁ ଡାକେ ଶିବୁନା ହେରିକାଙ୍କୁ ଦେଖିବେ ଶିବୁନା ଦେଖିବ ଶିବୁନା ସାନ ଦେଖିବା ଆସୁନୁ ଦେଖିବୁ ବାରିଆଡ଼େ କେତେ ଜୋର ଜଳୁଛି କ'ଣ ଗୋଟେ ଦୂରକି ସେଠି ମନକୁ ନିଆଁ ଜଳୁଛି କି ଜାଣି ମନକୁ ଯେ ମା ନିଆଁ ଜଳୁଛି ସେଠି ଦୂରକି ଖାଲି ନିଆଁ ଜଳୁଛି ଦେଖ ପଳେଇ ଯାଉଛି କାହିଁ ଆଗୁଆ ନିଆଁ ଜଳୁ ଏଇ ମା ଆଉଛନ୍ତି କ'ଣ ସେ କ'ଣଟା ଜଳୁଛି ସେଠି ତମେ ଥିଲ ସେ ଅଳିଆ କ'ଣ ଏଇ ରାତିରେ ଏମିତି ଜାଳିବା କଥା ତମେ ଆଉ କ'ଣ କରିବ ଅଭିଶାପ ରହିକି ପଡ଼ିଥିଲା ବାବାଙ୍କୁ କହୁଛି ଏଠି ବାବା କହୁଛନ୍ତି ମାନେ କହୁନାହାନ୍ତି ବାବା ଜାଣିଛନ୍ତି ବୋଧେ ମା ଯାଇଛନ୍ତି ବୋଲି ମତେ ଆଉ କହୁନାହାନ୍ତି ବୁଝି କ'ଣ ଜଳୁଛି ବୋଲି କ'ଣ କହିଲୁ ଆଉ ରାତିରେ ଆଉ ମୁଁ ସେ କହୁଛି ମୁଁ କ'ଣଟାକୁ ଜଳୁଛି ବୋଲି ଦୂରକି ମୁଁ ଯାଇକି ଡାକିକି ହେଲାଣି ତମେ ଏଠି ଧୀରେ ମାନେ ବଇଛ କିଛି କହୁନ ସେଇ ଯୋଉ ନା ପିଇକି ମୁଁ ସିଆଡ଼ୁ ଆଇଲା ବେଳେ କ'ଣ ଏତେ ଜୋରେ ଜଳୁଛି ଏଇ ରାତିରେ ଯାଇକି ଲଗେଇବ ଯାଇକିରି ନିଆଁ ତମକୁ ଟିକେ ଡର ଭୟ କିଛି ଲାଗିଲାନି ବୋଉଙ୍କୁ ମାଆକୁ ମାନେ ଡର ନାହିଁ ଟୋଟାଲ ହାତର କାଲୁଆ ହେଇଯାଇଛି ନିଆଁ ଅଛି ପୁରା ହେଇଛି ଚୁଲିରେ ବାଇନେ ନିଆଁ କରିଥିଲି ରଡ଼ କର ମୁଁ ରୁଟି ରୁଟି ସେକି ହେଠି ରୁଟି ବେଲିକି ପୁଣି ସେକିବି ଆଉ ରୁଟି କରିବା ଚାଲ ଘରକୁ ପିଲାମାନଙ୍କୁ ଡାକିକି ନେଇ ଆସିଲି